ଆଚ୍ଛା, ହରି ଅର୍ଜୁନ ଏକା ବେଲେ ପଡ଼ିଲେ ଶ୍ରୀକୃଷ୍ଣଙ୍କର ପାଦ ତଲେ। ପାଦ ତଲେ। ଯିଏ ହରି, ଶ୍ରୀକୃଷ୍ଣଙ୍କୁ ତ ହରି କହେସନ୍, ପୁଣି ସେ ହରି ପାଦ ତଲେ ପଡୁଛନ୍ କୃଷ୍ଣଙ୍କର। ହଁ। ଧନ୍ୟ, ଧନ୍ୟ, ଧନ୍ୟ ସେ। ଧନ୍ୟ, ଧନ୍ୟ ସେ ହରି। କହେମା ବୁଝି କରି। ଇ କଲା ବଦନ, ଇ ମନ ମୋହନ ହୋ, ଗୁହାରି ଶୁଣ। ଏ କଲା ବଦନ ମନ ମୋହନ ହୋ, ଗୁହାରି ଶୁଣ। ଏ କଲା ବଦନ ମନ ମୋହନ ହୋ, ଗୁହାରି ଶୁଣ। କି ପାଇଁ ମୌନେ ବସିଛ ଆପଣ, କାଏଁ ହେଲା ଯେ ପ୍ରଭୁ ଡାକେ ନାଇଁ ଶୁଣ। କି ପାଇଁ ମୌନେ ବସିଛ ଆପଣ, କାଏଁ ହେଲା ଯେ ପ୍ରଭୁ ଡାକେ ନାଇଁ ଶୁଣ। ଏ କଲା ବଦନ ମନ ମୋହନ ହୋ, ଗୁହାରି ଶୁଣ। କଲା ବଦନ ମନ ମୋହନ ହୋ, ଗୁହାରି ଶୁଣ। ଧୀରେ ଧୀରେ। ଖୁସବୁ ନାମରେ ଆମର ଦାଦା ଜଣେ ମାଳା ସହିତ କିଛି ଟଙ୍କା ପ୍ରଦାନ କଲେ। ସର୍ବାରିଷ୍ଟ ମଙ୍ଗଳ ହୋ ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ହରି ବୋଲ। ଏକ ଦିନ କରେ ପ୍ରଭୁ ନାରାୟଣ ମହାଭାରତରେ ପୁଣ ହୋ। କୃଷ୍ଣ ଯେ ସାରଥି, ଅର୍ଜୁନ ଯେ ରଥୀ, ଏହା ପରେ ଯାହା ଶୁଣ। ଏକ ଦିନ କରେ ପ୍ରଭୁ ନାରାୟଣ ମହାଭାରତରେ ଶୁଣ ହୋ। ହେ କୃଷ୍ଣ ଯେ ସାରଥି, ଅର୍ଜୁନ ଯେ ରଥୀ, ସେହି ସମୟରେ ଜାଣ। ଏଥୁ ଅନ୍ତେ ଯାହା ହେଲା ହୋ ପୁରାଣ ଜ୍ଞାନ, ମନ ଦେଇ କରି ଶୁଣ ହୋ ମହାଭାରତ। ମୁକୁନ୍ଦ ହରି ଦଇତାରି ପାଦେ ପଶୁଛେ ମୁଇଁ ଶରଣ। କଲା ବଦନ ମନ ମୋହନ ହୋ ଗୁହାରି ଶୁଣ। କଲା ବଦନ ମନ ମୋହନ ହୋ ଗୁହାରି ଶୁଣ। ମହାଭାରତ ଆରମ୍ଭ ଦିନର କଥା। ହଁ। ମହାଭାରତ ଯେତେବେଲେ ଆରମ୍ଭ ହେଲା, ସେଇ ସମୟରେ କୃଷ୍ଣ ଥିଲେ ସାରଥି। ହଏ ଗୋ। ଅର୍ଜୁନ ହେଲେ ରଥୀ। ରଥୀ। ଅର୍ଜୁନ ଯୁଦ୍ଧ କରିବା ପାଇଁ କୃଷ୍ଣଙ୍କର ରଥରେ ବସିଛନ୍। ହଁ, ହଁ। ତ ଦିନେ କାଣା ହେଲା? କାଣା ହେଲା? ମହାବୀର ଯୋଦ୍ଧା ମହାଭାରତରେ କିଏ ଥିଲେ ଜାଣିଛ? କିଏ ଗୋ? କର୍ଣ୍ଣ। ହଁ। କର୍ଣ୍ଣକେ ହରାବାର ଲୋକ କିଏ ଜନ୍ମ ନାଇଁ ହେଇଥେ। ନାଇଁ ହେଇଥାଇ ଗୋ। କର୍ଣ୍ଣକେ ଛଳରେ ସିନା କୃଷ୍ଣ ଛଳ କଲା ପରେ ସିନା କର୍ଣ୍ଣକୁ ମାରି ପାଇଲେ। ହଁ, ହଁ। ତ ତା କର୍ଣ୍ଣ ଦିନେ ଭୀଷଣ ଯୁଦ୍ଧ କରୁଥାନ୍। କାହାର ସାଙ୍ଗେ? ଅର୍ଜୁନ ସାଙ୍ଗେ। ତ ଏତେ ଶରଶଯ୍ୟା ମାରୁଥିଲେ, ଏତେ ଶର ମାରୁଥିଲେ, ହଁ, ଯେ ଗୁଟେ ଶର ବି ବ୍ୟର୍ଥ ନାଇଁ ଯାଉଥାଏ, ଭଗବାନ ଶ୍ରୀକୃଷ୍ଣଙ୍କର ଦେହରେ ବାଜିଗଲା। ସେଇ ସମୟରେ କାଣା ହେଲା ଜାଣିଛ? କାଣା ହେଲା? ତ ଭଗବାନ, ଏଇ ପହଲା ଦିନର କଥା ଏଇଟା, ଜାଣିଛ? ହଁ। ତ ଅର୍ଜୁନ କହିଲେ କାଣା? ଯେ ମୁଇଁ ଆଉ ଯୁଦ୍ଧ ଫୁଦ୍ଧ କିଛି ନାଇଁ କରେ ପ୍ରଭୁ। ହଏ ଗୋ। ସମସ୍ତେ ମୋର ଲୋକ ବାକ। ହଁ। ପିତାମହ ଭୀଷ୍ମ, ଗୁରୁ ଦ୍ରୋଣାଚାର୍ଯ୍ୟ, ଅଶ୍ୱତ୍ଥାମା, ଦୁର୍ଯ୍ୟୋଧନ, ଦୁଃଶାସନ, ଧୃଷ୍ଟଦ୍ୟୁମ୍ନ, ସବ୍ ମୋର ପରିବାର, ଇମାନଙ୍କର ସବ୍ ମୋର ଯୁଦ୍ଧ କରି କରି ଲାଭ ନାଇଁ। ଲାଭ ନାଇଁ ନା। ମୁଁ ଚାଲିଲି ଭଗବାନ, ଏ ଭଗବାନ, ଏ, ମୁଁ ଚାଲିଲି, ଏ। ହଁ, ତ ସେଇ ସମୟରେ ଅର୍ଜୁନକୁ କହିଲେ ଭଗବାନ ଶ୍ରୀକୃଷ୍ଣ। କାଇଁ ବୋଲି ଗୋ? କରି କରାଉଥାଏ ମୁହିଁ, ହଁ, ହଁ। ମୋ ବିନୁ ଅନ୍ୟ ଗତି ନାହିଁ। ନାହିଁ। ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ। ଅବୃଦ୍ଧାନାଂ ସୃଜାମ୍ୟହଂ, ପରିତ୍ରାଣାୟ ସାଧୂନାଂ, ବିନାଶାୟ ଚ ଦୁଷ୍କୃତାଂ, ଧର୍ମ ସଂସ୍ଥାପନାର୍ଥାୟ, ସମ୍ଭବାମି ଯୁଗେ ଯୁଗେ। ନିଜକୁ ପଡ଼ିଲେ ପ୍ରମାଦ, ହଁ। ଗୁରୁ ବ୍ରାହ୍ମଣ ଶିରଚ୍ଛେଦ। ଛେଦ। ଏ ଅର୍ଜୁନ, ତୁମେ ଯେନ୍ କଥା କହୁଛ ବାବୁ, ହଁ। ନିଜକୁ ଯଦି ବିପଦ ମାଡ଼ି ଆସୁଛେ, ହଏ ଗୋ। ସେଟା ଯିଏ ହେଇଥିଲେ ବି ତାକୁ ମାରିଦିଅ। ହଁ, ହଁ। ଏ ଗୋ, ନିଜର ଛୁଆ ଯଦି ଶୁଇଥିବା, ହଁ। ଖଟ ତଲେ ଯଦି ନାଙ୍ଗ ସାପ ପଡ଼ିଥିବା ବେଲେ ହେଟା ମହାଦେବ ବାବା ବୋଲି ଛାଡ଼ବା ଆଜ୍ଞା। ନା, ନା, ଅପେକ୍ଷା କରବି। ତ ଅର୍ଜୁନକୁ କହିଲେ ଭଗବାନ ଶ୍ରୀକୃଷ୍ଣ, କାଇଁ ବୋଲି ଗୋ? ତମର ଉପରେ ବିପଦ ଅଛେ ବେଲେ ତୁମେ ଯୁଦ୍ଧକେ କାଏଁ ଯେ ତୁମେ ଡରୁଛ? ହଁ, ହଁ। ଆଚ୍ଛା, ତୁମେ ଯଦି ଘରକେ ପଲେଇ ଗଲେ ତୁମର ପଞ୍ଚ ପାଣ୍ଡବ ଭାଇ ମାନକେ ସମସ୍ତଙ୍କୁ କୌରବ ବାହିନୀ ମାରି ପକାବେ। ହଏ ଗୋ। ଯୁଦ୍ଧ କର ଅର୍ଜୁନ, ତୁମର କର୍ମ ତୁମେ କରି ଚାଲ ବୋଇଲେ ଭଗବାନ ଶ୍ରୀକୃଷ୍ଣ ସେଇ ସମୟରେ, ହଁ। ବିଶ୍ୱରୂପ ଦେଖେଇଦେଲେ। ଦେଖେଇଦେଲେ। ତ ଅର୍ଜୁନଙ୍କର ରଥରେ କିଏ ଥିଲେ ଜାଣିଛ? କିଏ ଗୋ? ଅଞ୍ଜନାର ସୁତ ହନୁମାନ। ହଁ। ହନୁମାନ। ହରି ବୋଇଲେ ଖାଲି ଜଣେ କୃଷ୍ଣଙ୍କୁ ହରି ନାଇଁ କୁହାଯାଏ। ହଁ। ହରି ଅଟେ ଭେକ, ହଁ। ହରି ଅଟେ ସୋମ, ହରି ଅଟେ ସର୍ପ, ହରି ଅଟେ ବନର ମାଙ୍କଡ଼କୁ ବି ହରି ଲେଖା ହେଇଛେ। କୁହାଯାଏ ଗୋ। ପାଣିର ବେଙ୍ଗ ଗୁଟେକେ ବି ହରି ଲେଖା ହେଇଛେ। ହଁ, ହଁ। ସର୍ପକେ ବି ହରି ଲେଖା ହେଇଛେ। ମାଙ୍କଡ଼କେ ବି ହରି ଲେଖା ହେଇଛେ। ହଁ। ତ ହନୁମାନ ଯେତେବେଳେ ବିଶ୍ୱରୂପ ଦେଖିଦେଲେ ନାରାୟଣ, ହଁ। ସେଇ ସମୟରେ ହନୁମାନ ଭଗବାନ ବିଶ୍ୱରୂପଙ୍କର ପାଦ ତଲେ ପଡ଼ିଛନ୍। ପଡ଼ିଗଲେ। ଅର୍ଜୁନ ମଧ୍ୟ ପାଦ ତଲେ ପଡ଼ିଛନ୍। ପଡ଼ିଗଲେ। ହରି ଅର୍ଜୁନ ଏକା ବେଲେ ପଡ଼ିଲେ ଶ୍ରୀକୃଷ୍ଣଙ୍କର ପାଦ ତଲେ। ହରି ବୋଇଲେ ହନୁମାନ ଆଉ ଅର୍ଜୁନ ବୋଇଲେ ମହାଭାରତ ଯୁଦ୍ଧର ଅର୍ଜୁନ। ଅର୍ଜୁନ ଏବଂ ହନୁମାନ ବିଶ୍ୱରୂପ ଦର୍ଶନ କରିଥିଲେ। ଏହିପରି ଜାଣ ପୁରାଣର ଜ୍ଞାନ, ଶୁଣ ହେ ସଭାଜନ, ମହାଭାରତର କଥା ଏତ ଦେଖ, କର ହେ ତୁମେ ଶ୍ରବଣ। ଏହିପରି ଜାଣ ପୁରାଣର ଜ୍ଞାନ, ଶୁଣ ହେ ସଭାଜନ, ମହାଭାରତର କଥା ଏତ ଦେଖ, କର ହେ ତୁମେ ଶ୍ରବଣ। କାଇଁ ହେଲା ଯେ ମହାପ୍ରଭୁ ହେଉଛ ମୌନ? କାଇଁ ହେଲା ଯେ ଗିରିଧାରୀ ହୋ ଗୁହାରି ନାଇଁ ଶୁନ? ମୁକୁନ୍ଦ ହରି ଦଇତାରି, ମୁକୁନ୍ଦ ହରି ଦଇତାରି, ପାଦେ ପଶୁଛେ ମୁଇଁ ଶରଣ। ମନ ବଦନ, ମନ ମୋହନ ହୋ ଗୁହାରି ଶୁଣ। କଲା ବଦନ, ମନ ମୋହନ ହୋ ଗୁହାରି ଶୁଣ। ଆମର ମାର୍ଶାତ ଜଣେ। ହଁ। କମଲାକାନ୍ତ ଆଜ୍ଞା ସମ୍ମାନ ରକ୍ଷା କରି କରି ମାଳା ସହିତ କିଛି ଟଙ୍କା ପ୍ରଦାନ କଲେ। ସର୍ବାରିଷ୍ଟ ମଙ୍ଗଳ ହୋ ବୋଲ ଆନନ୍ଦେ ଏକବାର। ହରି ବୋଲ। ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ହରି ବୋଲ। ହ୍ୟାଲୋ। ମାନନୀୟ ଶ୍ରୀଯୁକ୍ତ ଶ୍ରୀ ସୁମନ ଗୌଡ଼, ଥେରବାଳି ଇମ୍ଫା କମ୍ପାନୀ, ଆଉ ନକୁଲ ଗୌଡ଼ ଚେଲା, ଆଉ ତାରବୁଆରେ କୁଟକୁଟା, କାଉନିଲ ପଞ୍ଚାୟତ କଟଲାଖୁଟା, ଆଉ ଭାରତର ମୁଦ୍ରା 50 ମାତ୍ର ଅର୍ପଣ କରୁଛନ୍ତି ତିନି। 150 ରୁପିଆ ତିନ୍ ଜନକେ, ନାଇଁ ଗୋ? 150। କର୍ଲାକୁଟାରୁ ଆସିଛନ୍ କର୍ମେ ଇହାଦେ ଧୁରକୁଟା ପରେ। ହଁ। ମାନ୍ୟବର ଶ୍ରୀଯୁକ୍ତ ଚୁବନ ଗୌଡ଼। ସେ ବନ୍ଧୁକୁ ଆମର କଳା ସଂସ୍କୃତି ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଳା। ଜୟ କଳା। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ। ପଦୁ ଗଡ଼ୁଛି ମକରନ୍ଦ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ। ମଧୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ। ହା କୃଷ୍ଣ ବୋଲି ଜୀବ ଯାଉ। ହା କୃଷ୍ଣ ବୋଲି ଯାଉ ଜୀବ। ଉଦ୍ଧାର ରାଧା ଧବ। ରାଧେ। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ, ରୁଚୁ ନ ରୁଚୁ ଖାଅ ପିତା, ପିତା। ଜାଣ ନ ଜାଣ ପଢ ଗୀତା। ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ ପୁରାଣ ହେଲା ଭାଗବତ। ଭାଗବତ। ଖାଅ ପିତାରେ ବାବୁ, ଗାଅ ଗୀତା। ଗୀତା। ଆମକୁ ପିତା ଶାଗ ଭଲ୍ ନାଇଁ ଲାଗଲେ ବି ଦେହ ଲାଗି ପିତା ଟିକେ ଟିକେ ଖାଇବାର କଥା ସପ୍ତାହେ। ହଁ, ହଁ। ଆଉ ଗୀତା ପଢି ନାଇଁ ଜାନଲେ ବି ଯେନ୍ ଜାଗାରେ ଭାଗବତ ଗୀତା ପଢା ଯାଉଥିବା, ଗାନ କରାଯାଉଛି, ସେ ଜାଗାରେ ଆମେ ଶୁଣିକରି ମଧ୍ୟ ମୁକ୍ତି ପାଏମା। ପାଏମା। ଆଚ୍ଛା, ଭାଗବତ ପ୍ରଥମ ପୃଷ୍ଠାରେ ଜଗନ୍ନାଥ ଦାସ ଲେଖିଲେ, ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ମକରନ୍ଦ। ଚାହିଁଥିଲେ ଗୋବିନ୍ଦ ପଦୁ ଗଳୁଛି ମକରନ୍ଦ ଲେଖି ଦେଇଥିଲେ। ହଁ, ହଁ। ଯେ ତିନି ଥର ଗୋବିନ୍ଦ କାଏଁ ଯେ ଲେଖିଛନ୍? କାଏଁ ଯେ ଲେଖିଲେ? ଆଗୋ ଭାଗବତ ମତେ ଗୋବିନ୍ଦ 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 ଅକ୍ଷର ତିନି, ସଜନୀ ଲୋ ଗୋବିନ୍ଦ ଅକ୍ଷର ତିନି। ଆହା। ଭାଗବତ ମତେ ଗୋବିନ୍ଦ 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 ଅକ୍ଷର ତିନି, ସଜନୀ ଲୋ ଗୋବିନ୍ଦ ଅକ୍ଷର ତିନି। ସେ ତିନି ଗୋବିନ୍ଦ ବୁଝାଇ କହୁଛି, ସେ ତିନି ଗୋବିନ୍ଦ ବୁଝାଇ କହୁଛି, ସଜନୀ ଲୋ ଶୁଣିବେ ମା ଭଉଣୀ। ଆଗୋ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ସଜନୀ ଲୋ ଦ୍ୱିତୀୟ ଗୋବିନ୍ଦ ଗୁରୁ। ଆର୍ ତୃତୀୟ ଗୋବିନ୍ଦ ବୁଝାଇ କହୁଛି, ତୃତୀୟ ଗୋବିନ୍ଦ ବୁଝାଇ କହୁଛି, ସଜନୀ ଲୋ ଜ୍ଞାନମୟ କଳ୍ପତରୁ। ପ୍ରଥମ ଗୋବିନ୍ଦ ହେଲେ ନିଜର ମାତା ପିତା। ମାତା ପିତା। ଯେନ୍ ମା ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି ଆମକୁ ଜନ୍ମ କରସନ୍। ହଁ, ହଁ। କେତେ କଷ୍ଟରେ ପାଲି ପୋଷିକରି ଆମକୁ ବଡ଼ କରସନ୍। ବଡ଼ କରସନ୍। ମା ଭାବିଥିସି ଯେ ମୋର ଛୁଆକେ କେତେ ସୁନ୍ଦର କରି ଯତ୍ନ କରେ। ହୟ ଗୋ। ବଡ଼ ହେଲେ ପଢି ସଢି ଯିବା। ହଁ। ବଢ଼ିଆ କରି ତାକେ ପାଠ ସାଠ ପଢାମି। ହୟ। ବଡ଼ ହେଲେ ଗୁଟେ ଚାକିରି କରବା। ଚାକିରି ବାକିରି ତାର ଲାଗି କରବା। ବିହା ବରପଣ କରିଦେମି। ମୋର ବୋ ବୁଲେଟ ଗୁଟେ ଯୌତୁକ ଆନବା ଯେ ଆକ୍ସିଡେଣ୍ଟ ହେଇକରି ମରବା। ମା ହେନ୍ତା ଭାବବା। ଏନ୍ତି ହଉଛେ କି ନି କହ ଆମର ବାଟେ? ଏ ପିଲା। ହଁ। ତ ମା କେତେ ଗୁଟେ ଛୁଆ ପାଇଁ ଚିନ୍ତା କରସି। ହଏ ଗୋ। କିନ୍ତୁ ସେ ଛୁଆଟା କାଣା କରସି? କାଣା କରସି? ବଢ଼ି ସାରଲା ପରେ ଦୁଇ ପଇସା କମାଇବା ବୋଇଲେ ମା ବୁଆକେ ନାଇଁ ପଚରାବା। ଏ ମା, ଲୋକେ କାଁ କହୁଛୁ କଥା, ମୁଇଁ ଖୁଦ୍ ନାଇଁ ପଚରା ମୋର ବୁଆ ମାକେ। କାଁ ହେଲା, କାଁ ହେଲା ଯେ ନାଇଁ ପଚରା? କାଁ ହେଲା ଯେ ନାଇଁ ପଚରା ଜାନସ? କାଁ ଯେ କହ। ବେଲେ ମୋର ବୁଆ ପାଏସି 3500, ମୋର ମା ପାଏସି 3500, 35 3500 କେତେ ହେଲା? 7000 ହେଲା। 7000। ମାସକେ ମୋକେ 60 ଟଙ୍କା ଗୁଟେ ବି ନି ଦିଅ। ମୁଇଁ ହେ ବୁଢ଼ା ବୁଢ଼ୀକେ ପୋଷବି, ହେଥିର୍ ଲାଗି ମୋକେ କାଣା ଅଲଗେ କରିଦେବେ, ମୋର ବୁଆ ମାକେ ମୁଇଁ ଅଲଗେ କରିଦେବେ, ତମେ ବୁଢ଼ା ବୁଢ଼ୀ ଦୁଇଟା ଅଲଗା। ଇ ସଭା ମଧ୍ୟରେ ଇ କଥା କହୁଛେ ଯେ, କି ତୁମର ଠାରୁ କାଏଁ ଶିକ୍ଷା ପାଇବେ ଆମର ମା, ଭଉଣୀ, ଦାଦା, ଭାଇ, ହେଁ? ଯାହାର ବୁଆ ମା ଉଦୁଦ ମା ଥଉଛେ ବେଲେ ଅଲଗେ କରିଦେବେ। ନାଇଁ ପିଲା, ଶୁଣ ମନ ଧ୍ୟାନ ଦେଇ କରି। ହଁ, ହଁ। କାଣା ରାଇଟ୍, କାଣା ରାଇଟ୍? ମନ ଧ୍ୟାନ ଦେଇ କରି ଶୁଣୁଥ। ଯେତେବେଲେ ଆମେ ଛୁଆ ଛୁଆ ଥିସୁଁ, ହଁ। ମା ଜନ୍ମ କରସି ଆମକୁ, 6 ମାସ ଆମକୁ ହଉଛେ। ହଏ ଗୋ। 6 ମାସ ହେଲା ସମୟରେ ଶୀତ ମାସର କଥା ମନେ ପକ। ଇହାଦେ ସିନା ଶାଲ, ଚଦର, କମର, ବେଡସିଟ୍ ହେଲା, ଆଗ ପୂର୍ବରେ ଆମେ କଥଲି ଉଢ଼ି ଉଢ଼ି ପିଆ ଉଠି ଶୁଇ ଶୁଇ ଆମର ଦିନ ଯାଇଛେ, ଯାଇଛେ କି ନି? ତ ସେଇ ସମୟରେ ମା ଗୁଟେ ଛୁଆ ଯଦି ଏକ କରିଦେବା ବୋଇଲେ ମା ସେ ଏକ କଲା ଜାଗା, କଞ୍ଚା ଜାଗା ଥି ଶୀତ ମାସେ ଦୁଲଦୁଲି ଦୁଲଦୁଲି ଶୁଥିଲା। ଆର୍ ଆମକୁ ଛୁଆ ବେଲେ ସୁଖା ଜାଗା ଥି ଶୁଥିଲା। ହଁ, ହଁ। ଯେ ହେ, ଇ ଦିନ ଦେଖବା ଲାଗି ତୁମକୁ ଶୁଇଥିଲା। ଏ ମା, ମୁଇଁ କେନ ଘୁଣା ଘୁଣା ଏକ କରିଦେମି ଯେ, କେଁ ଯେ ମୋର ମା ମୋର ଏକ ଥି ଶୁଇବା ଜାନସ? କାଏଁ ଯେ? ଛୁଆ ବେଲେ ମୋର ଏକ କେନୁ 65 ଭୋଲ୍ଟେଜ ଏନ୍ତି ଗରମ ଯେ ମୁଇଁ ପଛେ ଉଷୁମ ଥି ଶୁଏସି। ତୁମକୁ ଲାଜ ଖନେ ଲାଗେ। ଆମେ ଚାରି ଧାମକେ ବୁଲିକରି ଯେତେ ପୁଣ୍ୟ ଅର୍ଜନ କର୍ମା, ମାତା ପିତାଙ୍କର ସେବା କଲେ ହେତେ ପୁଣ୍ୟ ଅର୍ଜନ କର୍ମା। ତେଣୁ କରି କରି ଆମେ ସର୍ବପ୍ରଥମେ ମାତା ପିତାଙ୍କର ସେବା କର୍ମା। ହଁ, ହଁ। ଦ୍ୱିତୀୟରେ ଗୁରୁଙ୍କର ସେବା କର୍ମା। ଆଉ ତୃତୀୟରେ ଭଗବାନକେ ମାନମା। ହଁ। ଆଗୋ ମାତା ପିତା ଠାରୁ ବଡ଼ ଦେବ ହରେ ହେ ରାମ। ଏ ମନ ଭଜୁତା ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁତା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତି ରେ, ଅଚଳ ସମ୍ପତ୍ତି ରେ, ଅଚଳ ସମ୍ପତ୍ତି ରେ। ଏ ତତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ରାଧେ ରାଧେ। ଦୟାପୂର୍ବକ ଦର୍ଶକ ବନ୍ଧୁ ଧ୍ୟାନ ଦେବେ। ଆମର୍ କୁବେର ଭାଇର ଗୁଟେ ମୋବାଇଲ ହଜି ଯାଇଛେ। ଯେନ୍ ବନ୍ଧୁମାନେ ବି ପାଇଛନ୍, ଦୟା କରିକରି ଆମର୍ ଷ୍ଟେଜ ପାଖରେ ଦେଇଦେବେ। ଭଗବାନ ତାଙ୍କର ଚଲା ବାଟ କୁସୁମିତ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର, ହରି ନାମକୁ ଧରି ଭବୁ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଭଗବାନ ଆମକୁ 84 ଯୋନି ପାର କଲା ପରେ ହିଁ ମଣିଷ ଜନ୍ମ ଦେଇଛନ୍। ହଁ, ହଁ। ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ ମାନବ। ମାନବ। ମାନବ ଦିହେଁ ଦେଖି ଦିବ୍ୟ ଜ୍ଞାନ, ଦେଖି ସନ୍ତୁଷ୍ଟ ହେଲେ ଭଗବାନ। ଆରେ ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ଆରେ ଗଲା ବେଲେ କେହି ସାଙ୍ଗେ ନାଇଁ ଯାଉନ୍, ଯିବୁ ତୁଇ ମଶାଣ ଭୂଇଁ। ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ଆରେ ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ଗଲା ବେଲେ କେହି ସାଙ୍ଗେ ନାଇଁ ଯାଅନ୍, ଯିବୁ ତୁଇ ମଶାଣ ଭୂଇଁ। ଆରେ ପାଗଳା ମନ, ଆରେ ଅବୁଝା ମନ, ଦିନେ ନ ଭଜିଲୁ ରାମ ନାମରେ, ଦିନେ ନ ଭଜିଲୁ କୃଷ୍ଣ ନାମରେ, ଆରେ ପାଗଳା ମନ। ରାଧେ ରାଧେ। ଆସିଛୁ ଶୂନ୍ୟ ହୋଇରେ ପାଗଳା, ଯିବୁ ବି ଶୂନ୍ୟ ହୋଇ। ଶୂନ୍ୟ ହୋଇ। ଏ ମହୀରେ ଦେହ ବୋହି, ହଁ। ଦେବତା ହେଲେ ମଧ୍ୟ ମରଇ। ମରଇ। ଭଗବାନ ବି ତ ଜନ୍ମ ହେଇକରି ଭଗବାନ ବି ମୃତ୍ୟୁ ହେଇଛି। ହଁ, ହଁ। ତେଣୁ କରି କରି ମଣିଷ ଜନ୍ମ ପାଇଛୁ ମାତ୍ରକେ ଆମେ ଦିନେ ହେଲେ ଭଗବାନଙ୍କର ନାମକେ ଗାନ କର୍ମା। ହଁ, ହଁ। ଇ କଲିଯୁଗ ଭବ ସାଗରୁ ଆମେ ମୁକ୍ତି ପାଇମା। ପାଇମା ଗୋ। ଯା, ଇ ତୋର ନନି ନା, ଯା, ତ୍ରିନାଥ ମାଲା ବୋଲି ଗୁରୁ ଗୋ ବସି ଯେ, ନେଇ ନା ସବୁ ଖାଲି ପଇସା। ନାଇଁ, ନାଇଁ, ମଣିଷଙ୍କର କର୍ତ୍ତବ୍ୟ ହେଲା ଭଗବାନଙ୍କର ସେବା। ହଁ, ହଁ। ଆମେ ଯଦି ମାନି ପାରମା ବେଲେ ଭଗବାନ ଇ ଖମ୍ବାରେ ବି ଅଛନ୍। ଅଛନ୍। ଏଇ ଖମ୍ବରେ ଦିଅ ମନ, ଏଇ ଖମ୍ବରେ ଭଗବାନ। ଭଗବାନ। ଆଚ୍ଛା, ଦିନେ ପ୍ରହ୍ଲାଦ, ହଁ। ଭଗବାନ ବିଷ୍ଣୁଙ୍କର ସବୁଠାରୁ ବଡ଼ ଭକ୍ତ ଥିଲେ। ପ୍ରହ୍ଲାଦ କହିଲେ ତାଙ୍କର ବାପାକେ ଯେ ଇ ଖମ୍ବାରେ ବି ମୋର ପ୍ରଭୁ ଅଛନ୍। ତ ସେଇ ଖମ୍ବରୁ ନୃସିଂହ ଅବତାରେ ଭଗବାନ ବାହାରିଥିଲେ। ମାନଲେ ପଥର ଥି ବି ଭଗବାନ, ନାଇଁ ମାନଲେ ମନ୍ଦିରକେ ଗଲେ ବି ଭଗବାନ ପୂଜା ନାଇଁ ହୁଏ। ସନ୍ଥ କବି ଭୀମ ଭୋଇ ମାଳିକାରେ ଲେଖି ଦେଇଛନ୍। କାଇଁ ବୋଲି ଗୋ? ଇ କଲିଯୁଗରେ ଅନେକ ପାପ ଅଂଶଟା ବଢ଼ିଯିବା। ହଁ, ହଁ। ପୁଣ୍ୟ ଅଂଶଟା କମିଯିବା। କମିଯିବା। ତ ପାପ ଅଂଶ ବଢ଼ିଗଲା ପରେ କାଣା କାଣା ଘଟି ପାରେ ବୋଲିକରି କବି ଲେଖିଛନ୍। କାଣା କାଣା ଘଟବା? ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। ଆରେ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ପରସ୍ପରକୁ ଘେନି ପୁରି ଖାଇବେ ମାଉଁସ। ଶୁଣ ଶୁଣ ମୋହର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋହର ଭାଇ। ରାଧେ ରାଧେ। କଲିଯୁଗର ଆୟୁଷ ହେଲା 4,32,000 ବର୍ଷ। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ ଲେଖି ଦେଇଛନ୍। କାଇଁ ବୋଲି ଗୋ? କିନ୍ତୁ 4,32,000 ବର୍ଷ ତ ମଣିଷ ମାନେ ଶାସନ କରି ନାଇଁ ପାରେ। ହଁ, ହଁ। ମଣିଷ ମାନଙ୍କର ଅନ୍ୟାୟ ଅତ୍ୟାଚାର ଯେତେବେଲେ ବଢ଼ିଯିବା, ହଏ। କଲିଯୁଗର ଆୟୁଷ ମଧ୍ୟ କମିଯିବା। କମିଯିବା। ଶେଷକେ ମଣିଷ ମାନେ ପରେ ମାଳିକାରେ ଲେଖି ଦେଇଛନ୍ କବି, ଏ ମଣିଷ ମାନେ ଏଡ଼େ ଏଡ଼େ ହେଇଯିବେ। ଆଉ ଏଡ଼େ ଏଡ଼େ ହେବେ? ବୋଇଲେ ଏତେ ଆମେ 3.5 ହାତ ଅଛୁ, କିନ୍ତୁ ଇହାଦେ କଲିଯୁଗ ସରଲା ସମତି ମଣିଷ ମାନେ ଛୁଆ ଛୁଆ ହେଇଯିବେ। ହଁ, ହଁ। 12 ବର୍ଷ ପର୍ଯ୍ୟନ୍ତ ତାଙ୍କର ଆୟୁଷ ରହିଯିବା। ବୋଇଲେ ସେଇ ସମୟରେ ଆର୍ କାଣା କାଣା ଘଟବା ବୋଲିକରି କବି ଲେଖିଛନ୍। କାଣା ଘଟବା? ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ହେ ବାପା ସାଙ୍ଗେ ଝିଅ ପିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବେ ହାଣି। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋର ଭାଇ। ରାଧେ। କରି କରି ମଣିଷ ଜନ୍ମ ପାଇଛ ବେଲେ ଭଗବାନଙ୍କର ନାମକେ ଟିକେ ଗାନ କରବାର କଥା। ହଁ, ହଁ। ନାଇଁ କରି ପାରଲେ ମଲା ବେଲେ ଆମକୁ ନରକକେ ହିଁ ଯିବାକେ ପଡବା। ହଇ ଗୋ। ଇ ମାଟିର ପିଣ୍ଡ ଆରେ ମାଟି ଦିନେ ମିଠି ମିଶି ଯିବା। ମିଛ ମାୟା ଖେଲ ଘର। ସରି ଯିବା। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ପାନି ସା ସା ସା, ପାନି ରେ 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 ରେ, ସା ରେ ରେ ଗା ଗା ସା ରେ ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟିର୍ ପିଣ୍ଡ, ଆରେ ମାଟି ଦିନେ ମିଶି ଯିବା। ଲା ଲା ଲା। ମାୟା ଖେଲ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। କି ତୁଇ ଆଇଛୁ ବଏଲେ ଗେଲା, ତୁଇ ଯିବୁ ରେ ମନ ଗେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗେଲା। କି ତୁଇ ଆଇଛୁ ବଏଲେ ଗେଲା, ତୁଇ ଯିବୁ ରେ ମନ ଗେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗେଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ବାବୁ ଢୁଲିଆ ପିଲା। ସମସ୍ତ ମା ଭଉଣୀ, ଦାଦା ଭାଇ, କାକା ବାବା, କୁନା କୁନି, ଭାଇ ଭଉଣୀ, କହ କାହାଣୀ। ହଁ। ସମସ୍ତଙ୍କୁ ଅନୁରୋଧ କରାଯାଉଛି, ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ଇହାଦେ ବସବେ। ଇହାଦେ ଆରମ୍ଭ କର୍ମା ପୁରାଣ କଥା। ସମସ୍ତଙ୍କୁ ଆମର ରାକ୍ସି ଗ୍ରାମର ଆଉ ଦୂର ଦୂରରୁ ସମସ୍ତେ ଆସିଥିବାର ମା ଭଉଣୀ, ଦାଦା ଭାଇ ସମସ୍ତଙ୍କୁ ଦୟାକରି ପ୍ରାର୍ଥନା କରି କରି କହୁଛୁ, ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସବେ। ଇହାଦେ ପୁରାଣ ଶାସ୍ତ୍ର କଥା ଆରମ୍ଭ କର୍ମା। ତାର ମାନେ ମୁଇଁ ପଢୁଛେଁ, ହେଁ? ପଢ। ଏ ଶ୍ରୀ ହରି। ହେନ୍ତା ଲେଖା ଦେଇଛେ ଗୋ ହେନ। ବୋଇଲେ ଏନ୍ତା ଲେଖା ନି ହବାର ଯେ ପୁତା, ମୁଇଁ ଟିକେ ଅନ୍ଧାର ନେ ଦେଖି ନି ପାରେ। ହେନ୍ତା ହେଲେ ହେ ଆଡ଼େ ଯହ, ଅନ୍ଧାର ଅଛି। ବୋଇଲେ ଉଖିଆ ନେ ମୁଇଁ ଦେଖସି କିନି ଜାନସୁ। ଉଖିଆ ଏ ଦେ, ଇଆଡ଼େ ଅଛି, ଦେଖ। ଆଜ୍ଞା ହୋ, ଯାହା ଲେଖିଅଛ ତୁମେ ହୋ, ତାହା ପଢୁଅଛୁ ଆମେ। ହଁ। ଆଜ୍ଞା, ଭୁଲ ଥିଲେ କ୍ଷମା କରବ ହୋ, ରାଇଟ ହେଲେ ପ୍ୟାର କରବ। ବାଲା ତ ଛୁଟଲା ନା ପୁତା। ଏନା ତ ଆଜ୍ଞା, ଗୋପପୁର ରକ୍ଷା କଲ ଗୋବର୍ଦ୍ଧନ ଧରି, ଅନ୍ଧକୁ ଯେ ଚକ୍ଷୁ ଦେଲ ପ୍ରଭୁ ନରହରି। ପୂର୍ବେ ସେ କାଏଁ ପାପ କରିଥିଲା, ତାହାକେ କିଏ ଶାପ୍ୟ ଦେଲା ଯେ ଗୋପପୁରେ ଅନ୍ଧ ହି ଜନ୍ମ ହେଇଥିଲା। ହଁ, ହଁ। ଗୋପପୁର ରକ୍ଷା କଲ ଗୋବର୍ଦ୍ଧନ ଧରି, ଅନ୍ଧକୁ ଯେ ଚକ୍ଷୁ ଦେଲ ପ୍ରଭୁ ନରହରି। ପୂର୍ବେ ଯେ କେ ପାପ କରିଥିଲା, ତାହାକେ କିଏ ଶାପ୍ୟ ଦେଲା ଯେ ଗୋପପୁରେ ଅନ୍ଧ ହି ଜନ୍ମ ହେଇଥିଲା। ପୂର୍ବେ ସେ କି ଗୋପପୁର କାହାର କଥା କହୁଛନ୍? କେ ଜାନେ ଆଜ୍ଞା କାହାର କଥା ଲେଖିଛନ୍ ଯେ, ଏଇଟା ତ ନାଁ ଗାଁ ନି ଲାଗବା। ପୂର୍ବେ ସେ କିଏ ଅନ୍ଧା ହେଇଥିଲା ସେ କଥା ଲେଖିଲେ ତ ହେବା। ଅନ୍ଧା ହେଇଥିଲା ବେଲେ ଧୃତରାଷ୍ଟ୍ର ଗୁଟେ ଅନ୍ଧା ହେଇଥିଲା ଦ୍ୱାପର ଯୁଗରେ। ଦ୍ୱାପର ଆର୍ ବି ଅନ୍ଧା ଅଛନ୍, କେତେ ନି କେତେ ଅନ୍ଧା। କେନ୍ ଅନ୍ଧାର କଥା କହମି ସେ କଥା କହ। ଆଜ୍ଞା, ଅନ୍ଧା ମୁଇଁ ତିନଟା ଅନ୍ଧା ଦେଖ, ତିନ ପ୍ରକାର ଅନ୍ଧା ମୁଇଁ କହିଦେମି। କେନ୍ କେନ୍ଟା କହ। ଗୋଟେ ତ ଏକନେ ଥେ, ଗୋଟେ ତ ଅନ୍ଧା। ହଁ। ଆର୍ ଗୋଟେ ଅନ୍ଧା ଆମର କଲି ଯୁଗେ ନେ ମୂର୍ଖ ଲୋକ, ହେଟା ଅକ୍ଷର ଲେଖି କରି ଦେବୁ ବେଲେ ପଢି ଜାନଲେ ତ ପଢବା, ଦେଖବା ମାତର ପଢି ନି ପାରେ, ସେଟା ଗୋଟେ ଅନ୍ଧା। ହଁ, ଦେଖୁ ଦେଖୁ ଅନ୍ଧା। ହଁ, ସେଟା ଗୋଟେ ଅନ୍ଧା। ଆର୍ ଗୋଟେ ଅନ୍ଧା କିଏ ଜାନସୋ? କିଏ ଗୋ? ବୋଲେ ଇ ବାଟ ତ ଖଉଛେ ନା ଦେଖୁଛେ। ଆରେ ଫଲ୍ଲା, କାଁ କରୁଛେ ଗା? ଏନେ ଖାଇବାଟା ଦେଖୁଛେ ମାତର, କାଁ କରୁଛୁ ଗା? ସେଟା ଗୋଟେ ଅନ୍ଧ। ହଏ। ଆଜ୍ଞା, ଆଜ୍ଞା, ଢୋଲି ଆଜ୍ଞା। ହଁ। ଆପଣଙ୍କର କଥା ସରଲା। ହଁ ଆଜ୍ଞା। ହରି ଅର୍ଜୁନ ଏକା ବେଲେ ପଡ଼ିଲେ କୃଷ୍ଣ ପାଦ ତଳେ। ତଲେ। ବୋଲିକରି ଗୁଟେ ପ୍ରଶ୍ନ କୁହାହେଇଛେ ଆଜ୍ଞା। ହଁ। ଆପଣ ଖୁବ୍ ବକ୍ତା ବକ୍ତା ସବୁ ଜାଗାରେ ଦେଖି ଯାଉଛନ୍, ପ୍ରତ୍ୟେକ ଲୋକ କହି ଆସୁଛନ୍। ହଁ। ସେଥିକାଜେ ଆପଣକେ ଟିକେ ଆମେ ବୁଝିବାକୁ ଚେଷ୍ଟା କରୁଛୁ। ହଁ, ହଁ। ହଏ ଆଜ୍ଞା। ହରି ଅର୍ଜୁନ ଏକା ବେଲେ ହୋ, ପଡ଼ିଲେ କୃଷ୍ଣ ପାଦ ତଲେ। ଇଟା କେନ୍ ସମୟର କଥା ଗୋ, କହିଦେବ ଯେ ତୁମେ ରାଧିକା। ଜୁହାର ଗୋ ଭେବ। ପୁତ୍ର ଭବ। ଭେବକେ ଲୋକ ଜୁହାର କରସନ୍। ଓଇ ବେଲେ ପ୍ରଭୁଙ୍କର କଥା ଯଦି ଆଲୋଚନା ହେଲେ ଭେବକେ ଜୁହାର କରି ଦେଇଛୁ। ଏଟା ନି ନା ଭଲ ନା।